ສະຫວັດດີຄ່ະ ຢູ່ກັບຊ່ອງປຸແມ່ນ້ອງໝິວນະຄະ ກໍຫຼັງຈາກທີ່ໄປຮັບເດັກກັບມາແລ້ວນະຄະ ວັນນີ້ກໍໄປໄມ່ທັນນ້ອງນ້ຳມົນອີກແລ້ວ ອອກມາລໍແລ້ວນະຄະ ກໍເລີຍໄມ່ໄດ້ຖ່າຍນ້ອງນ້ຳມົນເລີຍ ແລ້ວກໍລໍນ້ອງໝິວແປັບໜຶ່ງ ລໍນ້ອງໝິວແປັບໜຶ່ງນະຄະ ແລ້ວກໍມາກັນເລີຍ ມາເຖິງນະຄະ ອີຫຍັງ ຊິເມືອ ໄປຮັບເດັກນ້ອຍມາເຫຼີ ຈະເມືອແລ້ວເຫຼີ ເກັບອຸປະກອນແລ້ວ ເລີກງານແລ້ວ 5 ໂມງແລ້ວ ຮົ້ວໃໝ່ ໃຄບອກໃຫ້ເທີມາຊ້າ ຮົ້ວໃໝ່ໄດ໋ ຮົ້ວໃໝ່ ບໍ່ມາ ມາດົມທິນເນີນຳກັນເລີຍ ໂອ້ຍ ດົມທິນເນີແລ້ວກໍດົມກາວຢູ່ພຸ້ນ ກໍພໍປານກັນ ອັນໃດຊິແຮງກວ່າກັນຕິ ໂອ້ຍ ອໍ ທາງນີ້ ທາທາງນີ້ ທາງນີ້ ໄປພຸ້ນ ເຫຼືອຝັ່ງພຸ້ນ ທາງໃນເດ ທາງໃນເດ ທາງໃນກໍໄປເບິ່ງເອົາຕົວ ໄປເບິ່ງກັນ ທາງໃນກໍທາແຕ່ຜະໜັງນັ້ນແຫຼະ ຮະ ຕອນດຽວລໍຜະສົມສີໃຫ້ປ້າແຕນດູກ່ອນພรุ่ງນີ້ ຝາມັນເປັນຝາ ດຽວ ເພາະວ່າມັນດູໃນໂທລະສັບມັນດູໄມ່ອອກດອກ ມັນເນາະ ມັນໂທລະສັບ ມັນອາດຊິເປັນສີນວນຫຼືສີເຜີເລີ ຕ້ອງດູຈິງເລີຍອະນະ ດຽວຕ້ອງຜະສົມສີໃຫ້ປ້າແຕນດູກ່ອນວ່າໄດ້ແບບໃດກໍຄ່ອຍ ນີ້ນະຄະ ພາຍໃນ ພາຍໃນຜະໜັງສວຍ ອັນນີ້ທີ່ທາເມື່ອວານນີ້ ໄມ່ໄດ້ທານະ ອັນນີ້ຄືຜະໜັງ ນີ້ຄືທາເມື່ອວານ ຝາ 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 ນີ້ເຂົາເອີ້ນຜະໜັງນະ ແລະທີນີ້ຜະໜັງທາມື້ນີ້ ຜະໜັງເສັດແລ້ວ ຮອບສອງຮອບແລ້ວ ສອງຮອບແລ້ວ ເສັດແລ້ວ ກໍເຫຼືອຜະສົມສີ ຜະສົມສີໃຫ້ປ້າແຕນດູກ່ອນພรุ่ງນີ້ ຜະສົມສີໃຫ້ປ້າແຕນເບິ່ງ ມື້ອື່ນ ສ່ຳໃດຊິໂອເຄນະ ໂອ້ຍ ມັນກໍເຂັ້ມຢູ່ນະ ຖ້າສົມມຸດວ່າ ເພິ່ນບໍ່ຢາກໄດ້ເຂັ້ມໄງ ເພິ່ນຢາກໃຫ້ມັນຈາງກວ່ານີ້ ໄມ່ ພູດເຖິງວ່າອັນນີ້ອະ ມັນກໍເຂັ້ມຢູ່ໃດ໋ ເນຍ ຂະໜາດທາຮອບດຽວໄດ້ນີ້ ນັ້ນ ທາຮອບດຽວມັນກໍເຂັ້ມຢູ່ ເນຍ ດູໃນໂທລະສັບຄືຂອບກັບນີ້ ກຶ່ງເກືອບອັນນີ້ ອັນນີ້ສອງຮອບ ເຫັນໄໝ ສອງຮອບ ມັນຈະເຂັ້ມກວ່າ ເຫັນໄໝ ມັນຕ່າງກັນໄປນະ ສ່ຳກັນ ເນາະ ເນາະ ສ່ຳກັນເນາະ ລຸງເສືອເນາະ ບັດແລ້ວຄ້າຍໆວ່າສີມັນຂຶ້ນນະນາ ເນາະ ຂ້ອຍກໍວ່າຄືເຈົ້າ ຄືແບບຄ້າຍໆວ່າສີມັນຂຶ້ນ ມັນກໍເລີຍແບບ ແມ່ນ ສີຝາຜະໜັງແບບມັນກໍສະຫວ່າງໄປອີກຢ່າງໜຶ່ງ ແຕ່ວ່າມັນ ຖ້າອັນຂ້າງບົນມັນອັນດຽວກັນ ມັນກໍຈະທຶບເນາະ ແມ່ນ ມັນກໍຕ້ອງເຮັດຄົນລະຢ່າງ ປົກກະຕິຝາມັນກໍຕ້ອງທາສີໄຂ່ ສີຂາວຢູ່ແລ້ວ ເນາະ ສີໄຂ່ ສີຄຣີມ ສີຂາວ ຖ້າມັນເປັນສີດຽວກັນມັນກໍທຶບຄືວ່ານະ ໃຊ່ໄງ ຕອນກາງຄືນນະມັນຈະທຶບ ເວລາເປີດໄຟ ໃຊ່ແລ້ວ ປົກກະຕິຝາມັນຈະເປັນສີຂາວ ສີໄຂ່ ສີຄວັນບຸຫຼີ່ ສີໄຂ່ ສ່ວນມາກກໍຈະໃຊ້ສີຄວັນບຸຫຼີ່ ພວກແຂກເຂົາກໍມັກສີທຶບ ແຕ່ແມ່ນບໍ່ ແບບຣີສອດໃຊ່ໄໝ ຖ້າແບບຣີສອດເຂົາຈະເອົາສີດຽວໝົດເລີຍ ແບບ ແມ່ນ ຖ້າຣີສອດ ຫ້ອງພັກເຂົາ ເຂົາຈະເປັນສີນີ້ ເຄີຍເຫັນຢູ່ ເພາະວ່າເຂົາຈະເອົາເປັນສີ ເປັນສີເລີຍນະ ແມ່ນ ນັ້ນແຫຼະ ອັນນີ້ກໍແລ້ວແຕ່ແຫຼະ ແຕ່ເຈົ້າຂອງບ້ານເພິ່ນມັກແບບໃດກໍ ມັນທາມັນກໍບໍ່ເຫັນ ຄືແຕ່ກໍຖ່າຍຄລິບນີ້ແຫຼະ ມັນຕ້ອງມາເຫັນ ແຕ່ວ່າຖ້າດູພາບໃນໂດຍລວມແລ້ວ ມັນກໍໂອເຄຢູ່ສີ ແຕ່ວ່າຜະໜັງມັນສີດຽວກັນ ມັນກໍ ມັນທຶບ ແມ່ນ ແຕ່ວ່າຂ້າງນອກກໍຄືປ້າແຕນວ່າ ຂ້າງນອກກໍຈະໃຫ້ສີຈາງກວ່າຂ້າງໃນ ຈະໄມ່ໃຫ້ເຂັ້ມເໝືອນຂ້າງໃນ ມັນກໍເລີຍຕ້ອງຜະສົມເອົາສີຂາວມາຜະສົມ ຂ້າງນອກ ຂ້າງນອກນີ້ລະບໍ່ ຂ້າງນອກນີ້ກໍທາບໍ່ ທາແລ້ວເນາະ ນີ້ ຂ້າງນອກນີ້ ທາ ໄໝ້ແຕ່ຂ້າງໃນຕົວະ ຂ້າງນອກນີ້ ມື້ຂ້ອຍມາທຳຄວາມສະອາດກັບອ້າຍເສືອຫັ້ນ ອ້າຍເສືອວ່າ ຖ້າທາຂ້າງນອກດ້ວຍກໍໂອເຄນະ ເພິ່ນເວົ້າ ທາໝົດນັ້ນແຫຼະ ກົງເຫຼັກກະທາແບບ ອັນນີ້ໄວ້ແບບນີ້ບໍ່ ໄວ້ຕາມບ້ານເທີ. ປະຕູຫຍັງກໍຈະໄດ້ທາສີໃຫ້ລາວເບິດລະ ເນາະ ສີຂາວ ສວຍແລ້ວອະ ເໝືອນໃໝ່ເລີຍ. ອັນນີ້ກໍເໝືອນໃໝ່ເລີຍເນຍ ໃໝ່ຕົວະ ທາສີແລ້ວກໍໃໝ່. ພາສາບໍ່ຈັດການບ້ອງນີ້ ລຽບຫຼືເປົ່າ ລຽບຫຼືເປົ່າ? ນີ້ຂ້າງໃນນີ້ຍັງບໍ່ທັນໄດ້ເກັບ ພໍດີສີ ຂ້ອຍ QC ເດ້ນີ້ ຕວດງານນີ້ ທາກະຄຸກກະຄັກຫຼືເປົ່ານີ້? ອັນນີ້ມັນຍັງໄມ່ເສັດ ອັນນີ້ນະສີໝົດ ມັນຄ່ຳແລ້ວກໍເລີຍໄມ່ຜະສົມ ເຂົ້າໃຈບໍ່? ເຮີ້ຍ ເຫັນບໍ່ນີ້ ກຸກຸງກັງຄານະ ອັນນີ້ນະ ແລ້ວແຕ່ຂ້າງນອກ ອັນນີ້ຂ້າງໃນຍັງໄມ່ເສັດ. ແລ່ມແລ້ວ ແລ່ມແລ້ວ ສວຍແລ້ວ. ທາອີກຮອບໜຶ່ງຂ້າງໃນ. ຂາວແລ້ວ ເບິ່ງສາງສີໜັງ ເກົາຂ້າງຢູ່ ວ່າແນວໃດລະ? ເອົາແປ້ງມາທາຢູ່. ແປ້ງທາສ້າງບໍ່? ໃຜຢາກໜ້າຂາວມາເອົາສີນີ້ໄປທາ ມັນຈະໄດ້ຂາວຕິ. ເຈົ້າກໍເວົ້າໄປ. ຂາວກໍຂາວລຸ້ນນັ້ນຕື່ນແລ້ວ. ເບິ່ງຢູ່ຫ້ອງ ແມ່ນເນາະ ຂາວລຸ້ນນັ້ນແລ່ນອີ່ຫຼີແລ້ວ. ວ້າຍ ບໍ່ວ່າແລ້ວ ເຫັນແຕ່ຄໍລອຍຫຼໍ່ໆມາ ເຫັນແຕ່ຫົວ. ຈັກຕາຢູ່ໃສ? ຈັກແລ້ວເຮີ້ຍ ແລ່ນພໍໃຜພໍມັນ. ຊິເພິ່ນໄດ້ຄິດຂໍເລກເນາະ. 5 ໂມງຄ່ຳ. ເຮົາຄິດວ່າດີບໍ່ດີ ຊິໄດ້ທາເບິດ. ທາເບິດຫັ້ນແຫຼະເຮີ້ຍ. ມັນດຳເນາະ. ແມ່ນ ເຊັດກໍບໍ່ອອກແລ້ວໃຊ່ໄໝ? ບໍ່ອອກແລ້ວ. ທາຂຶ້ນເບິດພຸ້ນແລ້ວ ກໍຈະເຮັດຈັ່ງຊີ້ ມັນກໍຕ້ອງ ມັນກໍກະດ້າງແລ້ວ. ຂອບເຂີບພຸ້ນເລີຍ ກໍທາໄປພຸ້ນແລ້ວເຮີ້ຍ. ທາແຕ່ຂ້າງລ່າງ ຂ້າງບົນກໍດຳ. ແມ່ນ ແຕ່ກຳລັງທາຂອບນີ້ ຂອບນີ້ ຂອບນີ້ໄປ. ໄດ້ລູກກິ້ງມາໄດ້ການເລີຍປູ່ເອີຍ. ແມ່ນບໍ່? ເອີ ໃຊ້ແປງຈັກງານໃດຊິແລ້ວ. ແຕ່ຕອນແລກຫາໃຊ້ແປງ ບັດນີ້ລະລູກກິ້ງອະ ລູກກິ້ງມັນນຽນກວ່າກັນພ້ອມ ເພາະວ່າເຮົາໃຊ້ ນັ້ນ ຄັນລະບໍ່ຖາມ. ເອີ ເຮົາໃຊ້ອັນນັ້ນ ມັນຊິດ່າງ. ເພາະວ່າຊື້ມາໃຫ້ຊ່າງຫ້ອງນ້ຳໄງ ເຂົາກໍໃຊ້ບໍ່ເບິດ. ເຂົາມາທາອັນນີ້ເຄືອບເງົາ. ອັນນີ້ເຮົາໃຊ້ລູກກິ້ງ ມັນ ສີມັນຈະສະເໝີກັນນະ. ແມ່ນ ມັນບໍ່ ເອົາ ແລ້ວທາງໃນກໍລູກກິ້ງ ໄອ້ໂຕອັນທາດອັນນັ້ນມັນກໍມີຢູ່ໃດ໋ ຂອງລຸງກໍຊື້ມາຫຼາຍອັນຢູ່ໃດ໋. ທາດກໍໄດ້. ເອີ ທາດນະກໍມີຢູ່ໃດ໋. ເດ້ ເມື່ອວານກໍຊື້ມາຢູ່ອັນໜຶ່ງ ລຸງເຊື່ອລາວກໍໃສ່. ຫຶ ມັນເລີຍເທື່ອລະໜ້ອຍແລ້ວວ່າ. ແລ້ວລາວໃສ່ເຮັດແນວໃດ? ເຈົ້າໃສ່ເຜລີ? ຖັງສີໃຫຍ່. ບໍ່ມີການເກ່ຍເລີຍບໍ່? ມາຈຸ່ມຮູດເລີຍບໍ່? ເກ່ຍຄືກັນ ເຮົາກໍຄອບໃສ່. ຈຸ່ມ ບໍ່ໄດ້ຈຸ່ມລົງເທື່ອດຽວ. ຈຸ່ມເທື່ອໜ້ອຍ ແລ້ວກໍຂຶ້ນມາກິ້ງໃນຂອບມັນບໍ່? ຊິກໄປຊິກໄປຫັ້ນແຫຼະ. ຖະໜັດໃຜຖະໜັດມັນລະເນາະ. ບໍ່ ມັນໄປຈຸ່ມຂຶ້ນມາ ໂອ້ ກໍຍ່ອຍເບິດແລ້ວ ເປື່ອນເບິດແລ້ວ. ຈັກແລ້ວ ຄັນລາຄາລຸງສອນພັດ ລາວໃສ່ຖາດນະເນາະ ແລ້ວມັນກໍຊິມີອັນທີ່ໃສ່ສີ. ຂ້ານເທມໄດ້ເທື່ອລະໜ້ອຍເພິ່ນວ່າ. ແລ້ວເພິ່ນກໍແອະ ລີດ ລີດ ລີດໃຫ້ມັນອອກ ແລ້ວກໍມາຂຶ້ນ ມາຂຶ້ນ ເພິ່ນວ່າຫາ. ສອນໃຫ້ເບິດຫຼາຍວິຊາ ແຕ່ລືມ ຄືນຄູເບິດ. ຄືນໄປຫຍັງ ບໍ່ທັນໄດ້ດົນຢູ່. ຄືນແລ້ວລືມເນາະ ມັນໄມ່ໃຊ່. ຜະໜັງກໍຊິເປັນອີກສີໜຶ່ງ ກໍຕ້ອງໄປຊື້ບໍ່ ຫຼືວ່າອັນດຽວນີ້ບໍ່? ສີຂາວໃສ່. ສີຂາວໃສ່. ອໍ ສີຂາວໃສ່ໃຫ້ມັນຈາງກວ່າຂ້າງໃນ. ປານເຂົາເຈົ້າດຳໄຟໃສ່. ດຳປື້ໆເລີຍບໍ່ລຸງເສືອ? ດຳ. ຊິໄດ້ເຊັດກ່ອນຈັ່ງໄດ້ທາ. ເອີ ຊິໄດ້ເຊັດ ມັນຂີ້ຝຸ່ນເດ້ ມັນມານຳລົມ ມານຳຜະເລີ ມານຳລົມ. ໝູ່ຂ້ອຍທຳຄວາມສະອາດ ໝູ່ຂ້ອຍກໍຖູ ຖູ ຖູຊື່ໆ ໝູ່ຂ້ອຍກໍບໍ່ໄດ້ອັນນີ້ປານໃດ. ແຕ່ວ່າມອງໄປຈັ່ງຊີ້ກໍງາມ. ງາມ ແຕ່ຖ້າເປັນສີຟ້າກໍຊິເປັນຟ້ານ້ຳທະເລນະ ກໍງາມເນາະ ຟ້ານ້ຳທະເລ. ແລ້ວແຕ່ຜູ້ມັກນະ. ແຕ່ກໍບໍ່ຄືໃຜ ສີແບບນີ້ກໍໄດ້. ຄາວດຽວກໍຄ່ຳແລ້ວເນາະ. ໂອ້ ໂອ້ ຕາເວັນ ບໍ່ວ່າແຕ່ຄ່ຳແລ້ວມັນຊິມືດແລ້ວນີ້. ທາງ ສວ ຢູ່ອັນເມົາ ເມົາກາວ ເມົາກາວລະນີລະນາດກັນຢູ່. ເມົາທິນເນີ ກໍຕຳຊົ່ວໄປສູ່ເພິ່ນກິນ ລົງຈາກລົດ ນ້ຳມົນກໍຫຼັບມາສຸດທາງ. ກິນສົ້ມໆຫັ້ນລະ ມັນແກ້ເມົາ. ຈ້າ ກໍຊິພາກັນເປັນຫວັດເປັນໄອ ຂີ້ມູກຄຶກຄັກຄຶກຄັກຢູ່ນີ້. ຂ້ອຍກໍຊິເຊົາກໍບໍ່ເຊົາຈັກເທື່ອ. ເອົ້າ ພາສາ ໂອເຄຄ່ະ ຄລິບນີ້ກໍປະມານນີ້ນະຄະ ດຽວເຈີກັນໃໝ່ຄລິບໜ້າ ສະຫວັດດີຄ່ະ.